ສະບາຍດີຍາມເຊົ້າຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ປ້າບົວລົງມາທົ່ງມາທ່າແຕ່ເຊົ້າມື້ນີ້ພີ່ນ້ອງ ຢ້ານຝົນມາ ຢ້ານມັດເຂົ້າບໍ່ແລ້ວພີ່ນ້ອງ ລຸຍແຕ່ເຊົ້າມື້ນີ້ກັບລຸງພອນ. ບັນຍາກາດເພິ່ນກະຊິຄືໂລດໃດ ອຶມຄຶມ ອຶມຄຶມໂລດພີ່ນ້ອງ ມັນບໍ່ແຈ່ມໃສຄືມື້ວານນີ້. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີພີ່ນ້ອງຈ້າ. ມາ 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 ມາລຸຍມັດເຂົ້ານຳປ້າບົວລຸງພອນເດີພີ່ນ້ອງເດີ. ຂໍໃຫ້ຜ່ານໄປດ້ວຍດີ ມື້ນີ້ຂໍໃຫ້ແລ້ວກ່ອນຝົນມາເນາະພີ່ນ້ອງ. ບຸກ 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 ລຸງພອນກະຕັດໄວ້ຫຼາຍຊະເຫຼືອເກີນ. ຕັດມ່ວນມືບໍ່ເຖົ້າ? ຫຼາຍກະປິດພອດໜຶ່ງ ຂຸດພອດໜຶ່ງ ປາກເຊຂຸດພອດໜຶ່ງ. ເບິ່ງແດ່ເຂົ້າປ້າບົວພີ່ນ້ອງເອີຍ ຕັດກະດັດກະເດີນໄປ. ລຸງພອນລາວກະເລີຍຕັດ ຕັດໄປ ຊຳມະແລແທ້ໆໄປລາວວ່າ. ເອົາ ໄດ້ສ່ຳໃດກະເອົາສ່ຳນັ້ນເນາະພີ່ນ້ອງ. ນັດລົດປັ່ນເຂົ້າເພິ່ນວ່າບ່າຍໂມງພີ່ນ້ອງ ກະເລີຍຕ້ອງລຸຍແຕ່ເຊົ້າແດ່ ເພາະວ່າລຸງພອນຕັດໄວ້ຫຼາຍພຸ້ນ. ພຸ້ນ ພຸ້ນ ສຸດແສງຕາເລີຍຈ້ະ ພຸ້ນ ຕົ້ນໄມ້ພຸ້ນ. ຊິມາເສັດບໍ່ລະມື້ນີ້? ບ່າຍໂມງນະ ບ່າຍໂມງນະເຖົ້າ. ຈັກມັດ ໄຮ່ລະຫ້າຫົກມັດພຸ້ນນະ. ແລ້ວກະແຫ້ງກະດີເນາະພີ່ນ້ອງເນາະ. ມາທັກທາຍກ່ອນ. ສະບາຍດີພີ່ນ້ອງ. ເອົາໃຈຊ່ວຍພໍ່ນ້ອງບອຍດ້ວຍ. ເອົາໃຈຊ່ວຍຢູ່ລຸງພອນ ເອົາໃຈຊ່ວຍຢູ່ ສູ້ໆໆໆ ພີ່ນ້ອງວ່າເນາະພີ່ນ້ອງ. ໄປ ດຽວປ້າບົວກະຊິມັດຊ່ອຍລຸງພອນ. ເອົາຈັກຕັ້ງໜຶ່ງຈັ່ງກິນເຂົ້າເຊົ້າພີ່ນ້ອງ. ເອົາຈັກຍົກໃຫຍ່ໆໜຶ່ງກ່ອນ ຢ້ານບໍ່ແລ້ວ. ສະບາຍດີເດີຈ້າພີ່ນ້ອງຈ້າ. ມາ ມາ ມັດມັນກະບໍ່ໄດ້ຍາກດອກພີ່ນ້ອງເອີຍ. ເຂົ້າບໍ່ງາມ ບໍ່ມີຫຍັງຍາກ. ງາມມັນກະຍາກເນາະ. ມັດໃຫຍ່ໆ ລູກ. ຈັກແມ່ນອີ່ຫຍັງມາລຸດທຸດໆຢູ່ນີ້. ແຕ່ວ່າມັດຕອນເຊົ້າຊິມ່ວນໄປອີກແບບເນາະ ເຄື່ອງເພິ່ນຍັງນິ້ມ ເຄື່ອງເພິ່ນຍັງນິ້ມ. ໂອ້ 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 ຍັງຟາງຂີ້ຕາຢູ່ບໍ່? ໄປທາງໃດລະ? ໂອ້ຍ ພຸ້ນມັດໜຶ່ງ ທີ່ມັດໜຶ່ງອີ່ຫຼີໃດ໋. ເຂົ້ານະມັນຍັງມີຢູ່ໃດ໋ເຖົ້າ ຄືປາຫຼາຍແທ້. ລຸງພອນປາຫຼາຍໂພດບໍ່ພີ່ນ້ອງ? ພອນປາຫຼາຍໂພດບໍ່ຈັກເຂົ້ານີ້ ຖິ້ມຫຼາຍໂພດບໍ່ຈັກເນາະ. ແລ້ວກ່ຽວມາເລາະຫາກໍເອົາ. ໂອ້ຍ ມັດເຂົ້າຫຼືອີ່ຫຍັງລະນີ້. ຮະ ເອົາມາໂລດ ເອົາມາ 100 ເອົາເງິນໄປໃຫ້ເຂົາ ມີກະຈ່າຍເຂົາກ່ອນໂລດ. ອ້ຍ. ໂອ້ຍ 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 ເອົາຖົງມືໃສ່ນຳ. ເອົາອີ່ຫຍັງ 100 200. ໂອ້ ໂອ້ ຊິວາງໄວ້ໃນໃສເດ? ເສຍຊະແຫຼະ ມັດເຂົ້ານີ້ ໝົກປາແດກນ້ອຍນີ້. ພໍເຍາະແອແຍະ ຕ້ອງເອົາກ້ຽວແລ້ວມາເລາະກໍເອົາແຖວນີ້. ມາ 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 ພີ່ນ້ອງ ນ້ອງບິກກໍລົງມາລຸຍແລ້ວ ຮ່ວມດ້ວຍຊ່ວຍກັນ ທີມງານມັດເຂົ້າ. ຝົນຊິມາ ຟ້າວເລັ່ງໜີຝົນ. ໃຜກໍຕື່ນມາກໍໃສ່ຕັ້ງແຕ່ຕື່ນນອນ ແຕ່ລະຄົນແຕ່ລະຖົງ ພີ່ນ້ອງເອີຍ. ຟ້າວເກັບ ຟ້າວກູ້ ໜີຝົນ ໜີຝົນ. ໂອ້ຍ ເຮັດນາປີນີ້ຈະແມ່ນວ່າຕື່ນເຕັ້ນ ຕື່ນເຕັ້ນຄັກແນ່ອີ່ຫຼີເນາະ. ເລັ່ງ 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 ເອົາໃຫ້ເສັດກ່ອນທ່ຽງ ມັດເຂົ້າ ເພາະວ່າຝົນເພິ່ນຊິມາມື້ແລງ ເພິ່ນວ່າ ລຸງພອນວ່າເພິ່ນນັດກັບລຸງພອນໄວ້ແລ້ວ. ມາດອກ ບໍ່ມີຄ່າລົດໄຟ. ຝົນນັດກັບລຸງພອນແລ້ວວ່າຊັ້ນ ລຸງພອນວ່າ. ໂອ້ຍ ລູກຊາຍຫຼ້າເຂົາກໍສູ້ບໍ່ຖອຍຈ້າ. ເບິ່ງວິທີເພິ່ນມັດເຂົ້າ. ຈັກໜ້ອຍປ້າບົວກໍຊິຂຶ້ນໄປຫາແນວກິນແລ້ວ ຈັກຊິກິນຫຍັງບໍ. ທັກທາຍປ້າລຸງກ່ອນລູກ. ສະບາຍດີປ້າລຸງ. ໂດຍ ສູ້ນ້ອງບິກສູ້ ປ້າລຸງວ່າ ປ້າລຸງໃຫ້ກຳລັງໃຈສະເໝີ. ຮຸບໂລດ ຮຸບ ມັດ ຮຸບ ມັດ. ເອົາຕັ້ງແຕ່ຕື່ນນອນພຸ້ນໃດ໋ ປ້າບົວກັບລຸງພອນມື້ນີ້. ແຕ່ວ່າມັດແຕ່ເຊົ້າໆກໍໄດ້ ເພາະວ່າເພິ່ນບໍ່ມີໝອກພີ່ນ້ອງ ເຂົ້າເພິ່ນກໍບໍ່ໄດ້ປຽກໄດ້ຊຸ່ມແຮງປານໃດ. ລົມເດ້ ພາຍຸຊິມາ ໝອກກໍເລີຍບໍ່ລົງຊ່ວງເຊົ້າ. ປົກກະຕິນີ້ ຫ້ວຍ ຍ່າງນີ້ປຽກເບິດແລ້ວນີ້ ໝອກ ຍາມກ່ຽວເຂົ້ານີ້. ອ້າວ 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 ອ້າວ. ຫຼານຊາຍຂ້ອຍວ່າເຫັດໄຄອອກວ່າຊັ້ນ ເອົາງົວລົງໄປຜູກມື້ເຊົ້າໄດ້ເຫັດໄຄ. ປາດໂທ້ ເລັ່ງມື ເລັ່ງມື ມື້ແລງຈະໄປເລາະຫາເຫັດໄຄຄັນນັ້ນນະ. ຄັນແລ້ວນະ ຢຸດຊະກ່ອນ ວັນທີ 8 ທີ 9 ພຸ້ນລະ ພີ່ນ້ອງ ຈັ່ງວ່າກັນໃໝ່. ເບິ່ງຟ້າເບິ່ງຝົນກ່ອນ ມື້ນີ້ເອົາມື້ນີ້ໃຫ້ເສັດ ແລ້ວກໍຢຸດພັກຜ່ອນລະ ມື້ອື່ນບໍ່ເຮັດຫຍັງລະ ບໍ່ຕັດບໍ່ກ່ຽວລະຈ້ະພີ່ນ້ອງ. ໄຖນາ. ມື້ອື່ນລຸງພອນລາວຊິໄຖນາ. ຮະ? ໄຖກົບເຂົາເລີຍເດ້. ກົບເຂົາເລີຍບໍ່? ຫວ່ານເຂົ້ານາແຊງເລີຍບໍ່? ເອົາມັນແບບນັ້ນໂລດບໍ່? ເນາະພີ່ນ້ອງ ເປັນແນວໃດ ຄືຕົກດີແທ້ ໄຖຖົມຕໍ່ເຟືອງໄວ້. ໂອ້ ຈິລໍກໍຂຶ້ນມາຂວັດລະບາດນີ້ ເລີ່ມເຫັນເລີຍ. ໄຖຖົມນີ້ຫຍ້າ ໃຫ້ຫຍ້າຂຶ້ນຫຼາຍໆ ປີໜ້າ. ໂອ້ ຈິລໍນະ ໃຊ່ ງານມາ ຫຼາຍ ຫຼາຍບໍ່? ໂອ້ ຫຼາຍກໍບໍ່ໄດ້ໄປແລ້ວ. ໄປໃຫຍ່ເຮືອນໄປຢູ່ ວ່າໄປຄູບາມັນ ເອົາເຄື່ອງ ກິນເຂົ້າແລ້ວ ເອົາເຄື່ອງລົງມາແຖເອົາເດີນີ້ເດີ ບໍ່ຖິ້ມໄດ້ນີ້ ຍັງຫຼາຍຢູ່ ຍັງມີເຂົ້າຢູ່ ກະສອບກໍຢູ່ໃນນີ້ເດີ. ມາບໍ່ ເຮົາຊິແຖດອກ ຄົນໜຶ່ງກໍຮຸບເອົາ. ນະ ຄືໄປເອົາເຄື່ອງມາແລ້ວກໍມາແຖເຈົ້າ ໃຫ້ເອື້ອຍນີ້. ໂອ້ ມັນແມ່ນແນວບໍ່ ຊິໃຫ້ເອື້ອຍມາຕັດເຂົ້ານີ້? ລອງດູ ລອງ ແມ່ຍິງເຂົາວ່າແມ່ຍິງກໍໄດ້ ໃຫ້ມີແຕ່ແມ່ຍິງເກັ່ງໆຕັດເຂົ້າກໍໄດ້. ເອົາອີ່ຫຼີໃດ ເຂົາເຈົ້າມີແຕ່ຜູ້ຍິງຕັດເຂົ້າໄດ້ບ້ານປ້າບົວພີ່ນ້ອງ ມີແຕ່ປ້າບົວນີ້ແຫຼະຕັດບໍ່ເປັນ. ແມ່ໃຫຍ່ບົວແລ້ວ ແມ່ໃຫຍ່ເຖົ້າແລ້ວ. ນັ້ນ ຟັງແດ່ລູກຊາຍຂ້ອຍເວົ້ານະ ແມ່ໃຫຍ່ຊື່ໆກໍພໍແລ້ວ ຢ່າວ່າເຖົ້າເຖາະລູກ ຄຳສຸດທ້າຍນະ. ແມ່ໃຫຍ່ບົວ ແມ່ໃຫຍ່ເຖົ້າ ລູກຊາຍຫຼ້າວ່າ ໂອ້ຍ ແມ່ນແລ້ວ ນີ້ໆໆ ນີ້ແລ້ວ ນີ້ມັນຢ້ານຜູ້ນັ້ນ ທີ່ຢ້ານຜູ້. ຄັນຜູ້ແຕກແລ້ວບໍ່ມີຫຳມົງຢູ່ນີ້ ໃຈທັງໂອ້ ແລ່ນເລາະແຖວເຮືອນກິນໝົດແລ້ວແກະ ບິກຊີ. ແສງເດືອນນີ້ລົງມາ ມານອນຟ້າຄືນ ມ່ວນນະ ແສງເດືອນແສງດາວກໍໄດ້ ແສງນອນທີ່ມັນມ່ວນ. ຝົນຊິບໍ່ມາກໍຍ້ອນຊຸດກ່ຽວເຂົ້າ ຊຸດມັດເຂົ້ານີ້ລະພີ່ນ້ອງເອີຍ ເບິ່ງຄັກແນ່ແຫຼະ ເປັນເສື້ອເຄິ່ງກາງ ຈັກຊິວ່າຊຸດອີ່ຫຍັງເອົາໂລດ. ຈັກເສື້ອຫຼືຈັກແມວ ແມວຕິດໂຄວິດເກີດແລ້ວ ແມວໂພງບໍ ມັນຫຼືແມວປ່າ ແມວຕິດໂຄວິດ ນ້ອງບິກວ່າ ເບິ່ງຊຸດພີ່ນ້ອງ. ເບິ່ງຊຸດ ເບິ່ງຊຸດ ມັດເອົາຂອງເຈົ້ານະ ມັນລອດກ່ອນນະ. ຮະ ຈັກວ່າຊິເທນໄດ້ເນາະສູ. ລອງເທົ້າເຫຼືອງ ກາງເກງດຳ ກະໂປງລາຍ ປູ້. ມັນມີກົບຢູ່ໃດ໋ ຂ້ອຍວ່າ ຈັກມື້ຕອນນັ້ນຊ່ວຍໆລົງມາຈັ່ງເອົານະ ເອົາສຽມລົງມານຳ ມາຂຸດກົບ. ຫຍັງຈັບ ກົບບໍ? ເປັນອັນໃດຈັ່ງວ່າກົບ? ຍົກເບິ່ງດູ ຍົກເບິ່ງ ກົບມີແມ່ເບ້ຍ ກົບມີແມ່ເບ້ຍ ນ້ອງບິກວ່າ. ດຽວນີ້ກົບກ້ວຍມັນກໍ ໂອ້ຍ ກົບນີ້ ອ່ະ ກ້ວຍເນົ່າ ມັນ ມາພີ່ນ້ອງ ມາເອົາໃຈຊ່ອຍຄອບຄົວປ້າບົວເດີ ວ່າຊິໜີຝົນຫວິດບໍ່ມື້ນີ້ ຈ້ະ. ມັນຕ້ອງຫວິດບໍ ເພາະວ່າລຸງພອນເພິ່ນຕັດຫຼາຍແຮງ. ໂອ້ຍ ຫຼາຍກໍມັນຫ່າງ ມັນຫ່າງບໍ? ແປັບດຽວມັນຊິແລ້ວ ແລ້ວກໍມັນເຕັມ ມັນຄູໄຮ່ບໍ່ທັນມັນແຫຼະ ຄືວ່າແຫຼະ. ຊົ່ວໂມງໜຶ່ງມາເບິ່ງໃໝ່ເດີບັດ ອີກຊົ່ວໂມງໜຶ່ງມາເບິ່ງໃໝ່ ກ້ຽງເອີເຕີດ ບໍ່ທັນດອກ ບໍ່ມີໃຜຈ້າງຄ່າລົດມັນນະ ກ້ຽງເອີເຕີດ ກ້ຽງເອີເຕີດ. ເພິ່ນຊິມາແຕ່ສົງຂລາ ເພິ່ນຊິມາແຕ່ເມືອງຍະລາ ມາແຕ່ໄກແທ້ ມາແຕ່ໄກມັນກໍຕົກໄວ້ແຕ່ວ່າ ເອີ ຖາມບໍ່ຄືນ. ເອົາ ອີກແລ້ວໄດ໋ ອັນນ້ອງບິກກັບປ້າຈຽບນີ້ ອີກແລ້ວເນາະ ໂອ້ຍ ບິກມັນເປັນແນວໃດ ເວລາມັນປ້າຈຽບເວົ້ານີ້ ເຈົ້າຈັ່ງຢາກສອດແທ້ ບໍ່ ຖາມຄວາມຮູ້ສຶກແດ່ບິກ. ລາວແຫຼະ ມັນເປັນອັນແບບວ່າ ຫຍັງ ໂທລະສັບບໍ່? ເປັນອັນຮິດໆແລ້ວບໍ່ບິກ? ໂທລະສັບໃຜດິດໆໆນະ ໂທລະສັບຂ້ອຍນີ້ລະ ຢ່າມັນ ຜູ້ເພິ່ນຮັກເພິ່ນແພງ ພີ່ນ້ອງ ເພິ່ນຄັນແຂ້ວໃສ່ກັນໂລດໄດ໋. ຫ້ອງໂຕບໍ່ຕົ້ນ ຫຼືຫ້ອງເອື້ອຍ? ໂອ້ຍ ໃສ່ທຸກມື້ນີ້ ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ປ້າບົວ ແລະຄອບຄົວໃນຄລິບໜ້າຈ້າ. ປ້າບົວກໍຊິຂຶ້ນໄປແຕ່ງຢູ່ຄົວກິນ ຖ້າທີມງານມັດເຂົ້າແລ້ວຈ້າ. ບໍ່ຮູ້ວ່າຊິເຮັດຫຍັງລະ ບໍ່ມີອີ່ຫຍັງເລີຍໃນຕູ້. ເຈົ້າ ພວກຊິເອົາສຽມລົງມາຢູ່ ສົງໄສຊິໄດ້ຕຳໝາກຖົ່ວຢູ່ດຽວນີ້. ຕຳໝາກຖົ່ວທອດໄຂ່ຫັ້ນລະຄື. ອຳລາພາຈາກແລ້ວຈ້າ ພໍ້ຄລິບໜ້າຈ້າພີ່ນ້ອງ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວຈ້າ. ໄປແລ້ວຈ້າ ບິກຈ້າ. ສະບາຍດີປ້າລຸງລູກ. ສະບາຍດີ ພໍ່ໃຫຍ່ພອນ ລາ. ສະບາຍດີ. ໂດຍ ໄປແລ້ວຈ້າພີ່ນ້ອງ ສະບາຍດີ.